ܒܠܦܠܝܬܐ ܠܘܣܝܐ ܡܠܘܐܐ ܕܝܘܠܦܢܐ، ܣܕܪܐ ܚܡܝܫܝܐ، ܡܢܬܐ ܬܪܝܢܐ. ܝܠܘܦ̈ܐ، ܦܬܘܚܘ ܦܬ 261، ܐܡܪܝ ܘܠܝܬܐ ܗܘܐ ܛܠܝܟܘܢ، ܩܡܢ ܗܘܐ ܠܗ ܘܠܝܬܐ، واجب. ܚܙܚ ܕܘܙ ܝܬܘܢ ܥܒܝܕܐ ܠܗ. ܚܕ، ܡܐ ܒܪܐ ܠܓܘܫܡܐ ܐܝܡܢ ܕܥܒܕܝ ܥܠܗ ܚܝܠܐ ܕܩܘܠܐ؟ ܐܝ ܥܕܢܐ ܕܒܪܐ ܚܝܠܐ ܕܩܘܠܐ ܠܓܘܫܡܐ، ܐܝ ܥܕܢܐ ܕܥܒܕ ܚܝܠܐ ܕܩܘܠܐ ܠܓܘܫܡܐ، ܡܐ ܒܪܐ؟ ܠܐ ܒܪܐ ܗܝܟ ܡܢܕܝ، ܠܐ ܙܝܥ. ܠܐ ܙܝܥ. ܐܢ ܦܐܫ ܣܬܝܬܐ. ܝܥܢܝ ثابت، ܠܐ ܙܝܥ. ܬܪܝ، ܒܙܝܕܐ ܣܘܪܗܒܐ ܕܓܘܫܡܐ ܡܙܝܥܢܐ، ܐܪܐ ܒܗܘܐ ܚܝܠܐ ܡܥܒܕܢܐ ܥܠ ܕܩܘܠܐ، ܦܫܘܩ ܐܗܐ ܘܠܡܪܐ ܐܝ ܥܕܢܐ ܕܙܝܕܐ ܣܘܪܗܒܐ ܕܓܘܫܡܐ فجائي، ܘܠܡܪܐ ܐܝ ܥܕܢܐ ܚܝܠܐ ܕܩܘܠܐ ܝܠܗ؟ ܠܐ، ܠܐ ܝܠܗ ܚܝܠܐ ܕܩܘܠܐ. ܦܫܘܩ ܠܗܘ ܣܘܪܗܒܐ ܕܓܘܫܡܐ ܫܚܠܦ، ܒܪܐ ܣܘܪܗܒܐ. ܬܠܬܐ، ܚܫܘܒ ܐܢܬ ܒܛܪܝܐ ܝܘܬ ܣܘܪܗܒܐ ܣܬܝܬܐ، ܕܪܟܬܐ ܥܠ ܐܘܪܚܐ ܬܪܝܨܬܐ ܘܫܛܝܚܬܐ. ܐܪܐ ܒܗܘܐ ܚܝܠܐ ܡܥܒܕܢܐ ܓܘ ܕܪܟܬܐ ܕܩܘܠܐ ܐܘ ܠܐ ܕܩܘܠܐ؟ ܐܢܬ ܝܘܬ ܛܪܝܐ ܪܕܝܬܐ، ܐܢ ܪܓܠܬܐ ܒܣܘܪܗܒܐ ܣܬܝܬܐ، ܝܥܢܝ ثابت سرعة، ܠܐ ܝܬ ܡܙܘܕܐ ܠܗ، ܠܐ ܝܬ ܡܒܨܘܪܐ ܠܗ. ܘܠܡܪܐ ܐܪܐ ܗܘ ܡܐ ܡܢܕܝ ܝܠܗ؟ ܕܩܘܠܐ ܝܠܗ ܐܢ ܠܐ ܕܩܘܠܐ؟ ܗܠܒܬ ܕܩܘܠܐ ܝܠܗ. ܣܒܒ ܚܕ سرعة ܝܠܗ. 35، ܓܘܒܝܐ. ܚܫܘܒ ܐܢܬ ܡܦܠܚ ܠܘܟ ܚܝܠܐ ܫܘܐ 50 ܢܝܘܬܢ، ܡܪܡܬܐ ܕܟܬܒܐ ܝܘܩܪܗ 35 ܢܝܘܬܢ. ܒܗܘܝܐ ܦܠܛܐ ܕܚܝܠܐ ܡܥܒܕܢܐ ܓܘ ܟܬܒܐ. ܐܡܪܐ ܐܢܬ ܒܬ ܡܦܠܘܚܐ ܚܝܠܐ ܫܘܐ 50 ܢܝܘܬܢ، ܘܕܡܪܡܬܐ ܕܟܬܒܐ ܗܘ ܕܝܠܗ ܝܘܩܪܐ ܕܝܗ 35. ܟܡܐ ܒܗܘܝܐ ܦܠܛܐ ܕܚܝܠܐ؟ ܡܐ ܒܬ ܥܒܕܚ؟ ܡܒܨܪܚ ܠܗ. ܐܘ ܚܝܠܐ ܕܝܬ ܡܪܘܡܐ ܠܗ، ܡܒܨܪܚ ܠܗ ܡܢ ܚܝܠܐ ܕܝܘܟ. ܝܥܢܝ ܒܬ ܐܡܪܚ 50 ܒܨܪ 35. ܐܝܢܝ ܝܠܗ ܕܘܙ؟ ܐܠܦ ܘܠܡܪܐ 85، ܒܝܬ 50 ܢܝܘܬܢ ܠܥܠܠ، ܓܡܠ 15 ܢܝܘܬܢ ܠܥܠܠ، ܕܠܬ 35 ܢܝܘܬܢ ܠܬܚܬ. ܐܝܢܝ ܝܠܗ ܕܘܙ؟ ܓܡܠ 15 ܢܝܘܬܢ ܠܥܠ. ܐܘܐ ܦܪܩ ܠܢ ܚܝܠܐ ܘܐܟܫܐ ܕܚܝܠܐ. ܦܬܘܚ ܦܬ 264، ܫܘܓܠܐ ܘܡܨܝܬܐ. ܫܘܓܠܐ ܘܡܨܝܬܐ. ܘܐܝܬܠܢ ܕܐܟܝ ܦܐܫ ܡܘܝܕܥܐ ܫܘܓܠܐ ܘܕܐܟܝ ܦܐܫ ܟܝܠܐ. ܘܐܝܬܠܢ ܕܐܟܝ ܦܝܫܐ ܡܘܝܕܥܬܐ ܡܨܝܬܐ ܘܕܐܟܝ ܦܝܫܐ ܟܠܬܐ. ܡܐ ܥܒܕܝ ܐܣܢ̈ܐ ܦܫܝܛܐ؟ ܐܝܬܠܢ ܫܘܓܠܐ ܘܡܨܝܬܐ. ܫܘܠܐ. ܗܪ ܐܝ ܥܕܢܐ ܕܐܡܪܚ ܫܘܠܐ، ܐܚܬܘܢ ܪܒܐ ܓܗ̈ܐ ܦܠܚܝܬܘܢ ܓܘ ܒܝܬܐ، ܝܡܪܐ ܝܡܝܟܘܢ ܛܠܝܟܘܢ ܥܒܘܕܘ ܫܘܠܐ ܦܠܘܚܘ ܡܝܢܘ ܠܝ ܠܐ؟ ܒܣ ܐܘ ܫܘܠܐ، ܐܚܘܢ ܗܝܒܠܢ ܛܘܦܣܐ، ܘܐܡܪܐ ܚܘܪ ܐܟܐ ܛܬ ܝܕܥܝܬܘܢ ܡܐ ܝܠܗ ܫܘܠܐ ܘܡܐ ܝܠܗ ܡܨܝܬܐ. ܫܘܠܐ ܘܡܨܝܬܐ ܛܬ ܦܪܩܝܬܘܢ ܒܝܢܬܝܗܝ. ܚܘܪ ܐܟܐ ܡܐ ܠܡܪܐ ܓܪܓܐ ܕܚܕ، ܬܪܝ، ܬܠܬܐ، ܓܪܓܐ ܕܐܪܒܥܐ. ܚܫܘܒ ܙܪܘܥܐ، ܚܫܘܒ ܙܪܘܥܐ، ܒܝܕ محاولة ܛܬ ܡܦܠܛ ܓܘܙܥܐ ܕܐܝܠܢܐ ܥܬܝܩܬܐ ܡܢ ܐܪܥܐ. ܙܪܘܥܐ ܒܝܕ محاولة ܛܬ ܡܦܠܛ ܠܗ ܓܘܙܥܐ ܕܐܝܠܢܐ ܡܢ ܐܪܥܐ ܕܓܢܬܐ. ܘܡܫܘܪܐ ܠܗ ܒܓܪܫܐ ܘܓܪܫܐ، ܗܠ ܣܡܩ ܠܗ ܦܬܗ ܘܨܠܐ ܠܗ ܕܝܬܐ ܡܢ ܦܬܗ. ܗܪ ܗܘ ܠܓܪܫܐ ܠܗܘ ܓܘܙܥܐ ܘܠܐ ܝܠܗ ܡܨܝܐ، ܗܪ ܗܘ ܠܣܬܝܬܐ ܗܘ ܓܘܙܥܐ، ܗܠ ܨܠܐ ܠܗ ܕܝܬܐ ܡܢ ܦܬܐ ܕܝܗ. ܐܠܐ ܓܘܙܥܐ ܠܐ ܡܙܘܝܥ ܠܗ ܡܢ ܫܘܦܗ. ܘܥܡ ܙܪܘܥܐ ܐܝܬ ܗܘܐ ܚܕ ܝܠܘܕܐ، ܡܢ ܙܪܘܥܐ ܐܝܬ ܗܘܐ ܚܕ ܝܠܘܕܐ ܒܪܟܒܐ ܠܕܪܟܬܐ، ܘܛܪܝܐ ܕܪܟܬܐ. ܘܦܘܪܬܠܗ ܝܠܘܕܐ ܒܕܪܟܬܐ ܡܢܝܢܐ ܡܢ ܕܘܪ̈ܝܬܐ ܓܘ ܓܢܬܐ، ܘܚܕܪ ܙܪܘܥܐ، ܚܕܪ ܙܪܘܥܐ. ܐܠܐ ܦܠܛܐ ܕܓܙܥܐ ܦܝܫܠܗ ܝܠܘܕܐ ܥܠ ܒܘܥܕܐ ܕ15 ܡܬܪ̈ܐ ܡܢ ܙܪܘܥܐ. ܐܝܬ ܗܘܐ ܚܕ ܝܠܘܕܐ ܡܢ ܕܝܗ ܗܘܐ ܝܬܝܒܐ ܪܫ ܕܪܟܬܐ ܘܩܢܛܪܐ ܝܠܗ ܕܪܟܬܐ ܡܬܚܐ ܕ15 ܡܬܪ̈ܐ ܪܚܩܐ ܡܢ ܙܪܘܥܐ. ܡܢܝ ܥܒܕ ܠܗ ܫܘܓܠܐ؟ ܒܓܠܝܐ ܝܠܗ ܙܪܘܥܐ ܥܒܕ ܠܗ ܥܘܫܢܐ ܒܘܫ ܡܢ ܥܘܫܢܐ ܕܝܠܘܕܐ. ܐܚܢܝ، ܝܥܢܝ، ܒܬ ܐܡܪܚ ܠܐ، ܐܘܐ ܙܪܘܥܐ ܒܘܫ ܥܒܕ ܠܗ ܫܘܠܐ ܡܢ ܝܠܘܕܐ ܕܝܬܝܒܐ ܥܠ ܕܪܟܬܐ. ܐܘܐ صح، ܡܢܝ ܒܘܫ ܥܒܕ ܠܗ ܥܘܫܢܐ، ܡܢܝ ܡܘܦܠܚ ܠܗ ܓܗܘܐ؟ ܙܪܘܥܐ. ܒܗܝ ܡܘܦܠܚ ܠܗ ܚܝܠܐ ܒܘܫ ܓܘܪܐ ܒܪܒܐ ܡܢ ܚܝܠܐ ܕܝܠܘܕܐ. ܐܠܐ ܠܦܘܬ ܡܝܕܥܬܐ ܕܝܕܘܥܐ ܫܘܓܠܐ، ܐܠܐ ܠܦܘܬ ܡܦܠܚܬܐ تعريف ܕܫܘܓܠܐ، ܝܕܥܬܐ ܕܫܘܓܠܐ ܡܐ ܡܢܕܝ ܝܠܗ، ܟܕ ܙܪܘܥܐ ܠܐ ܥܒܕ ܠܗ ܫܘܓܠܐ. ܓܘ ܝܘܠܦܢܐ، ܓܘ ܝܕܥܬܐ ܕܫܘܓܠܐ ܓܘ ܝܘܠܦܢܐ، ܙܪܘܥܐ ܠܐ ܥܒܕ ܠܗ ܟܘ ܫܘܠܐ. ܣܒܒ لا ܩܡ ܙܝܥ ܠܗ ܐܘ ܓܙܥܐ. ܐܬܐ ܠܗ ܓܘ ܓܢܬܐ، ܠܐ ܩܡ ܙܝܥ ܠܗ ܐܘ ܓܙܥܐ ܕܐܝܠܢܬܐ. ܐܠܐ ܝܠܘܕܐ ܩܡ ܙܝܥ ܠܗ ܕܪܟܬܐ ܘܓܢܐ ܕܝܗ ܐܦܝܬܐ ܩܡ ܙܝܥ ܠܗ ܡܬܚܐ ܕ15 ܡܬܪ̈ܐ ܡܢ ܙܪܘܥܐ. ܬܒ ܐܬܚ ܫܘܓܠܐ ܡܐ ܡܢܕܝ ܝܠܗ، ܩܡ ܦܪܡܝܬܘܢ ܠܫܘܓܠܐ. ܙܪܘܥܐ ܠܐ ܥܒܕ ܠܗ ܟܘ ܫܘܓܠܐ، ܒܣ ܥܒܕ ܠܗ ܥܘܫܢܐ، ܚܝܠܐ، ܓܗܘܐ. ܥܘܫܢܐ ܗܐ، ܒܣ ܝܠܘܕܐ ܗܘ ܥܒܕ ܠܗ ܫܘܓܠܐ. ܬܡܐ؟ ܣܒܒ ܙܝܥ ܠܗ، ܩܡ ܙܝܥ ܠܗ ܝܬܐ ܕܝܗ ܘܪܕܝܬܐ ܕܪܟܬܐ ܕܝܗ، ܩܡ ܙܝܥ ܠܗ ܠܡܬܚܐ ܕ15 ܡܬܪ̈ܐ ܡܢ ܙܪܘܥܐ. ܬܐ ܐܬܚ ܫܘܓܠܐ ܡܐ ܝܠܗ؟ ܫܘܓܠܐ ܝܠܗ ܡܦܠܚܬܐ ܕܚܝܠܐ ܠܡܙܝܥܬܐ ܕܓܘܫܡܐ ܠܪܚܩܘܬܐ ܦܪܝܫܬܐ. ܡܦܠܚܬܐ ܕܚܝܠܐ ܡܙܝܥܬܐ ܕܓܘܫܡܐ. ܐܘܐ ܓܘܙܥܐ ܠܐ ܩܡ ܙܝܥ ܠܗ ܙܪܘܥܐ، ܗܘܐ ܠܗ ܠܫܘܦܐ ܕܝܗ، ܝܥܢܝ ܠܐ ܥܒܕ ܠܗ ܟܘ ܫܘܠܐ. ܡܙܝܥܬܐ ܕܓܘܫܡܐ ܠܪܚܩܘܬܐ ܦܪܝܫܬܐ، ܗܠ ܦܪܝܫܬܐ. ܕܐ ܐܝܬܠܢ ܩܢܘܢܐ ܕܫܘܓܠܐ، ܡܐ ܝܠܗ ܫܘܓܠܐ؟ ܝܠܗ ܚܝܠܐ ܒܝܬ ܪܚܩܘܬܐ ܦܠܛ ܒܝܬ ܚܕܝܘܬܐ ܕܝܗ ܓܘܠ. ܦܠܛ ܒܝܬ ܓܘܠ. ܘܐܢܐ ܚܝܠܐ، ܚܝܠܐ ܢܝܘܬܢ ܝܠܗ ܚܕܝܘܬܐ ܕܝܗ، ܘܪܚܩܘܬܐ ܐܢ ܒܝܬ ܡܬܪܐ ܐܢ ܒܟܝܠܘܡܬܪܐ. ܘܦܠܛܐ ܕܫܘܓܠܐ ܦܐܫ ܒܝܬ ܓܘܠ. ܚܘܪܬ ܠܐܟܐ ܐܝܬܠܢ ܛܘܦܣܐ. ܐܡܪܢ ܚܕܝܘܬܐ ܕܫܘܓܠܐ ܝܠܗ ܓܘܠ. ܗܘܠ ܗܝܒܠܢ ܐܟܐ ܛܘܦܣܐ. ܛܥܠܢܐ ܕܓܘܬܐ ܕܣܠܬܐ ܝܘܩܪܗ 1000 ܢܝܘܬܢ ܝܠܗ. ܛܥܠܢܐ ܝܘܩܪܐ ܕܝܗ 1000 ܢܝܘܬܢ، ܦܐܬܐ 265. ܘܡܪ ܛܥܠܢܐ ܝܘܩܪܐ ܕܝܗ 1000 ܢܝܘܬܢ ܕܓܘܬܐ ܕܣܠܬܐ. ܘܪܚܩܘܬܐ ܕ1 ܡܬܪܐ ܡܬܒܬܐ ܕܓܘܬܐ. ܪܚܩܘܬܐ ܕ1 ܡܬܪܐ ܓܪܓ ܫܬܠܗ ܓܘܬܐ ܓܘ ܣܠܬܐ. ܡܩܪܒܐ ܝܠܗ ܫܘܓܠܐ ܟܘܝܠ ܕܝܟܡܐ، ܐܘܐ ܝܘܩܪܐ ܕܝܗ 1000 ܝܠܗ. ܝܘܩܪܐ ܐܘܐ 1000 ܢܝܘܬܢ ܝܠܗ. ܐܟܐ ܢܝܘܬܢ. ܚܝܠܐ ܚܕܝܘܬܐ ܕܝܗ ܢܝܘܬܢ ܝܠܗ. ܐܝܐ ܒܝܬ ܡܨܠܚ ܠܗ، ܘܠܡܪ ܪܚܩܘܬܐ ܕܟܡܐ، ܟܡܐ ܝܠܗ ܪܚܩܘܬܐ ܕܡܪܡ ܠܗ ܓܘܬܐ؟ 1 ܡܬܪܐ. 1 ܡܬܪܐ. 1000 ܒܝܬ 1 ܫܘܐ ܐܟܐ ܚܕܝܘܬܐ ܫܘܓܠܐ ܓܘܠ ܝܠܗ. 1000 ܒܝܬ 1 ܫܘܐ 1000. 1000 ܡܐ؟ ܓܘܠ. 1000 ܓܘܠ ܡܘܦܠܚ ܠܗ ܫܘܠܐ. ܐܘ ܛܥܠܢܐ ܫܘܠܐ ܕܝܗ ܟܡܐ ܗܘܐ؟ 1000 ܓܘܠ. ܫܘܓܠܐ ܕܝܗ 1000 ܓܘܠ. ܐܘܐ ܫܘܓܠܐ 1000 ܓܘܠ. ܐܝܬܢ ܛܘܦܣܐ ܪܒܐ. ܝܥܢܝ، ܒܣ ܐܘܐ ܩܢܘܢ ܫܘܓܠܐ، ܐܘܐ ܝܠܗ ܚܝܠܐ ܒܝܬ ܪܚܩܘܬܐ ܦܠܛ ܚܕܝܘܬܐ ܕܝܗ ܓܘܠ. ܚܝܠܐ ܚܕܝܘܬܐ ܕܝܗ ܢܝܘܬܢ ܝܠܗ، ܘܪܚܩܘܬܐ ܒܝܬ ܡܬܪܐ، ܐܢ ܣܢܬܝܡܬܪ، ܐܝ ܡܬܪܐ ܝܠܗ، 1 ܡܬܪܐ، ܘܐܝ ܦܠܛܐ ܕܫܘܓܠܐ ܚܕܝܘܬܐ ܕܝܗ ܓܘܠܝ ܝܠܗ 1000 ܓܘܠ. ܐܝܬܠܢܝ ܐܟܐ، ܐܘܐ ܫܘܓܠܐ ܝܠܗ، ܒܬ ܐܬܚ ܕܐܗܐ ܐܠ ܕܡܨܝܬܐ. ܒܬ ܐܬܚ ܕܐܗܐ ܐܠ ܕܡܨܝܬܐ. ܡܨܝܬܐ. ܐܦ ܡܨܝܬܐ ܐܝܬܠܗ ܩܢܘܢ، ܘܚܙܚ ܕܐܟܝ ܡܦܠܛܚ ܠܗ ܡܨܝܬܐ. ܐܝܬܠܢ ܐܦ ܐܟܐ، ܐܝܬܠܢ ܛܘܦܣܐ، ܕܦܪܡܝܬܘܢ ܠܗ ܕܐܟܝ ܡܦܠܛܚ ܠܗ ܡܨܝܬܐ. ܘܡܨܝܬܐ ܗܝ ܬܟܠܐ ܥܠܡܐ. ܘܪܐ ܐܝܬܠܢ ܐܟܐ ܦܐܬܐ 265، ܡܨܐ ܦܪܨܘܦܐ ܓܘܪܐ ܙܥܦ ܪܕܝܬܐ ܙܥܘܪܬܐ ܥܠ ܐܪܥܐ ܫܛܝܚܬܐ ܘܡܨܐ ܡܛܘܪܐ. ܗܘܠ ܡܐ ܦܪܨܘܦܐ ܓܘܪܐ ܙܥܦ ܪܕܝܬܐ ܙܥܘܪܬܐ ܥܠ ܐܪܥܐ. ܪܕܝܬܐ سيارة ܙܥܘܪܬܐ ܡܨܐ ܙܥܦ ܠܗ ܠܐܪܥܐ. ܥܠ ܐܪܥܐ ܫܛܝܚܬܐ، ܐܪܥܐ ܝܥܢܝ ܕܘܙ. ܘܡܨܐ ܡܛܘܪܐ ܕܪܕܝܬܐ ܡܙܝܥ ܠܗ ܥܠ ܐܘܪܚܐ ܝܬܐ. ܘܥܡ ܕܐܗܐ ܦܪܨܘܦܐ ܕܡܛܘܪܐ ܒܥܒܕܐ ܝܠܗ ܫܘܓܠܐ ܝܬܐ، ܐܠܐ ܡܛܘܪܐ ܒܥܒܕܐ ܝܠܗ ܠܐܗܐ ܫܘܓܠܐ ܣܘܪܗܒܐ ܒܘܫ ܓܘܪܐ. ܘܐܡܪ ܐܘ ܦܪܨܘܦܐ ܕܝܠܗ ܙܝܦܐ ܠܗ ܪܕܝܬܐ ܥܠ ܐܪܥܐ ܫܛܝܚܬܐ، ܘܡܛܘܪܐ ܕܙܝܦ ܠܗ ܪܕܝܬܐ. ܐܝܢܝ ܒܘܫ ܓܠܕܐ ܒܩܝܡ ܫܘܠܐ ܕܝܗ؟ ܗܠܒܬ ܡܛܘܪܐ. ܝܥܢܝ ܐܝ ܬܟܠܐ ܥܠ ܡܐ ܡܨܝܬܐ؟ ܬܟܠܐ ܥܠ ܚܕܝܘܬܐ ܙܒܢܢܝܐ. ܡܬܚܐ ܕܟܡܐ ܒܘܫ ܓܠܕܐ، ܒܠܟܐ ܕܐܘܗܐ ܒܬ 5 دقيقة ܗܠ ܙܝܦ ܠܗ ܐܘܗܐ، ܒܬ ܡܛܘܪܐ 2 دقيقة ܒܙܝܦ ܠܗ ܒܚܠܨ ܡܙܝܦܬܐ ܕܝܗ. ܡܨܝܬܐ. ܗܘ ܡܨܝܬܐ ܡܐ ܝܠܗ ܒܓܘ ܫܥܘܬܐ؟ ܝܠܗ ܟܘܝܠܐ ܕܫܘܓܠܐ ܥܒܝܕܐ ܒܡܬܚܐ ܕܚܕ ܚܕܝܘܬܐ ܙܒܢܢܝܐ ܗܠ ܙܒܢܢܝܐ. مثلا ܐܢܐ ܐܘ ܡܬܘܐ ܡܦܠܛܢܗ ܩܡ ܬܪܥܐ. ܚܙܚ ܟܡܐ ܝܡܨܢ، ܡܬܚܐ ܕܟܡܐ ܙܒܢܐ ܝܡܨܢ ܡܦܠܛܢܗ. ܢܩܠܐ ܩܕܡܝܬܐ ܩܡ ܦܠܛܢܗ، ܡܬܚܐ مثلا ܬܡܠܚܐ ܡܡܛܢܗ ܠغرفة إدارة ܒܬ 1 دقيقة. ܢܩܠܐ ܩܕܡܝܬܐ. ܢܩܠܐ ܕܬܪܝ، ܐܬܐ ܠܝ ܥܠ سريع ܡܦܠܛܢܗ، ܗܪ نفس ܕܐܝ ܡܬܘܐ. ܥܠ سريع ܡܦܠܛܢܗ ܡܬܚܐ ܕܦܠܓܐ ܕدقيقة، ܦܠܓܐ ܕܪܦܦܐ. ܐܝܢܝ ܒܘܫ ܥܒܕ ܠܝ ܡܨܝܬܐ؟ ܒܝܢ ܬܪܝ، ܒܘܫ ܓܠܕܐ ܩܡ ܦܠܛܢܗ ܡܬܚܐ ܕܦܠܓܐ ܕܪܦܦܐ. ܢܩܠܐ ܩܕܡܝܬܐ ܡܬܚܐ ܕܚܕ ܪܦܦܐ. ܐܝ ܐܡܪܚ ܠܗ ܡܨܝܬܐ ܬܟܠܐ ܥܠ ܚܕܝܘܬܐ ܙܒܢܢܝܐ. ܡܬܚܐ ܕܟܡܐ ܒܚܠܨܬ ܠܗ ܫܘܠܟ. ܒܘܫ ܓܠܕܐ، ܟܡܐ ܕܚܠܨܬ ܠܗ ܒܘܫ ܓܠܕܐ، ܗܪ ܐܘ ܚܝܠܐ، ܐܘ ܫܘܓܠܐ، ܐܝ ܐܡܪܚ ܠܗ ܡܨܝܬܐ. ܘܚܕܝܘܬܐ ܕܡܘܫܚܐ ܕܡܨܝܬܐ ܓܘ ܛܟܣܐ ܬܒܝܠܝܐ، ܚܕܝܘܬܐ ܝܠܗ ܘܐܛ. ܘܐܛ ܝܠܗ ܚܕܝܘܬܐ ܕܡܨܝܬܐ. ܘܐܛ. ܐܝ ܚܕܝܘܬܐ ܬܒܝܠܝܐ ܕܡܨܝܬܐ. ܐܝܟ ܕܐܡܪܚ ܓܘܠ، ܐܝܟ ܕܐܡܪܚ ܢܝܘܬܘܢ، ܐܝܟ ܕܐܡܪܚ ܛܪܚ ܩܘܬܐ ܡܬܪܐ ܘܟܝܠܘܡܬܪ. ܐܦ ܐܝܐ ܡܨܝܬܐ ܦܠܛܚ ܠܗ ܒܬ ܘܐܛ. ܚܕܝܘܬܐ ܝܠܗ ܐܝܟ ܣܢܬܝܡܬܪ ܘܡܬܪ ܘܟܝܠܘܡܬܪ ܘܓܪܡ ܘܟܝܠܘܓܪܡ. ܘܕܐܗܐ ܐܦ ܒܬ ܫܘܓܠܐ ܐܘ ܕܗܘܐ ܓܘܠ. ܚܕܝܘܬܐ ܕܡܨܝܬܐ ܝܠܗ ܘܐܛ. 1 ܘܐܛ ܝܠܗ ܥܒܕܬܐ ܕܫܘܓܠܐ ܕ1 ܓܘܠ ܒܡܬܚܐ ܕܚܕ ܪܦܦܐ. ܠܡܪܡܬܐ ܕܚܕ ܒܘܫܬܐ ܠܪܚܩܘܬܐ ܕ1 ܡܬܪܐ ܩܐ ܛܘܦܣܐ، ܘܠܐ ܥܒܕܬܐ ܕܫܘܓܠܐ ܫܘܐ ܐܝܟ 1 ܓܘܠ. ܘܐܡܪܢ ܐܝ ܥܕܢܐ ܕܡܪܡܬ ܚܕ ܒܘܫܬܐ ܡܬܚܐ ܕ1 ܡܬܪܐ ܪܚܩܘܬܐ ܕܝܗ، ܘܠܐ ܥܒܕܬ ܫܘܓܠܐ ܫܘܐ 1 ܓܘܠ. ܡܪܡܬܐ ܕܚܕ ܒܘܫܬܐ ܪܚܩܘܬܐ ܕ1 ܡܬܪܐ ܒܡܬܚܐ ܕܚܕ ܪܦܦܐ، ܣܢܩ ܡܨܝܬܐ ܫܘܐ ܐܝܟ 1 ܘܐܛ. ܕܐܬܚ ܠܡܨܝܬܐ، ܡܨܝܬܐ ܐܦ ܫܘܐ ܫܘܓܠܐ ܦܠܚ ܚܕܝܘܬܐ ܙܒܢܢܝܐ. ܡܨܝܬܐ ܫܘܐ، ܐܘܐ، ܚܕܝܘܬܐ، ܡܨܝܬܐ ܫܘܐ، ܡܐ ܝܠܗ ܩܢܘܢ ܕܝܗ؟ ܫܘܓܠܐ، ܫܘܓܠܐ ܦܠܚ ܚܕܝܘܬܐ ܙܒܢܢܝܬܐ، ܚܕܝܘܬܐ ܙܒܢܢܝܐ. ܣܘܢܟܬܘܬܐ ܝܠܗ ܬܡܐ. ܗܘܠܐ. ܡܨܝܬܐ ܫܗܘ ܫܘܓܠܐ، ܦܠܚ ܕܝܘܬܐ ܙܒܢܢܝܐ، ܘܐܘ ܕܦܠܛ ܦܠܛܐ ܕܝܗ، ܬܘ ܒܛܘܛ. ܡܨܝܬܐ ܦܠܛ ܒܛܘܛ، ܚܕܝܘܬܐ ܕܝܗ. ܗܘܠ ܗܝܒܠܢ ܛܘܦܣܐ ܐܟܐ، ܦܪܨܘܦܐ ܝܘܩܪܐ 4 ܡܠܝܘܬܢ، ܡܘܩܪܒ ܠܗ ܫܘܠܐ ܟܘܝܠܐ ܐܝܟ 1200 ܓܘܠ. ܚܕܝܘܬܐ ܕܫܘܓܠܐ ܓܘܠ ܝܠܗ. ܐܝܣܩܬܐ ܕܣܡܠܬܐ ܒܪܡܘܬܐ ܕ3 ܡܬܪ̈ܐ. ܗܘܪ، ܐܘ ܝܘܩܪܐ ܕܝܗ 4 ܡܠܝܘܬܢ ܝܠܗ. ܘܡܘܩܪܒ ܠܗ ܫܘܓܠܐ ܟܘܝܠܐ ܕܝܗ 1200 ܓܘܠ. ܐܝܣܩܬܐ ܕܣܡܠܬܐ ܒܪܡܘܬܐ ܕܝܗ، ܣܡܠܬܐ ܟܡܐ ܝܠܗ؟ 3 ܡܬܪ̈ܐ. ܗܘܠ ܡܪܐ ܦܠܛ ܠܝ ܫܘܓܠܐ. ܡܐ ܒܬ ܐܡܪܚ؟ ܐܝ ܒܬ ܥܒܕܚ ܠܗ ܒܝܬ. 4 ܡܠܝܘܬܢ ܒ3 ܡܬܪ̈ܐ ܦܠܛܐ ܠܢ ܫܘܓܠܐ. ܐܢ ܐܡܪܚ ܡܨܝܬܐ ܕܐܟܝ ܦܠܛܚ ܠܗ، ܕܐܡܪܚ ܫܘܓܠܐ ܕܝܗ ܟܡܐ ܫܘܠܐ ܥܒܕ ܠܗ؟ 1200. ܟܡܐ ܫܘܠܐ ܥܒܕ ܠܗ؟ 1200. ܐܘ ܛܥܠܢܐ ܟܡܐ ܫܘܠܐ ܥܒܕ ܠܗ؟ 1200. ܡܠ ܡܪܐ. ܐܢ ܣܩܠܗ ܬܠܬܐ، ܐܢ ܣܢܩܠܗ ܬܠܬܐ ܪ̈ܦܦܐ ܠܣܠܩܬܐ ܕܣܡܠܬܐ ܣܢܩ ܡܨܝܬܐ ܫܘܝܐ ܐܝܟ، ܗܘ ܡܪܐ ܐܢ ܣܩܠܗ ܣܡܠܬܐ ܒܬܠܬܐ ܪ̈ܦܦܐ. ܐܢ ܣܩܠܗ ܬܠܬܐ ܪ̈ܦܦܐ ܠܣܠܩܬܐ ܕܣܡܠܬܐ، ܟܡܐ ܡܨܝܬܐ ܒܬ ܥܒܕ ܠܗ؟ 1200 ܦܠܓܚ ܠܗ ܐܠ ܬܠܬܐ ܪ̈ܦܦܐ. ܦܠܛܐ ܟܡܐ؟ ܦܠܛܐ 400 ܘܐܛ. 400 ܘܐܛ. ܐܝܐ ܚܕܝܘܬܐ ܕܡܨܝܬܐ ܝܠܗ ܘܐܛ. ܚܕܝܘܬܐ ܕܡܨܝܬܐ. ܐܝܐ ܬܢܐ ܝܘܚ ܛܘܦܣܐ، مثلا ܐܢܐ ܩܡ ܠܝ ܒܫܘܠܐ، ܩܡ ܥܒܕܢ ܫܘܠܝ ܒܬ ܟܡܐ ܓܘܠ؟ ܩܡ ܥܒܕܢ ܒܬ 600 ܓܘܠ. ܒܬ 600 ܓܘܠ ܩܡ ܥܒܕܢ ܫܘܠܝ، 600 ܓܘܠ ܗܘܐ ܠܗ. ܡܬܚܐ ܕܟܡܐ ܩܡ ܥܒܕܢ ܫܘܠܝ؟ ܡܬܚܐ ܕܟܡܐ؟ ܡܬܚܐ ܕܬܪܝ ܪ̈ܦܦܐ. ܐܝ 600 ܡܦܠܓܢ ܐܠ ܬܪܝ، ܦܠܛܐ ܟܡܐ؟ ܦܠܛܐ 300 ܘܐܛ. ܘܪܚ ܐܝܬܠܢ ܐܘܐ ܫܘܐܠܐ، ܦܐܬܐ 265، ܐܝܡܐ ܡܢܝܗܝ ܣܢܝܩܐ ܝܠܗ ܠܡܨܝܬܐ ܒܘܫ ܓܘܪܬܐ؟ ܣܠܩܬܐ ܕܣܡܠܬܐ ܒܪܚܫܬܐ ܝܢ ܒܥܪܩܬܐ؟ ܦܫܘܩ ܠܐܗܐ. ܘܡܪܐ ܐܝܢܝ ܡܢܝܗܝ ܣܢܝܩܐ ܝܠܗ ܠܡܨܝܬܐ، ܐܘ ܕܣܩ ܒܕܪܓܐ ܒܬ ܪܚܫܬܐ، ܝܥܢܝ ܗܕܝ، ܒܪܚܫܬܐ ܝܢ ܥܪܩ ܘܐܣܩ، ܐܝܢܝ ܝܠܗ ܒܘܫ ܒܝܕܐ ܡܨܝܬܐ؟ ܗܠܒܬ، ܐܘ ܕܥܪܩ ܘܐܣܩ ܠܣܡܠܬܐ، ܐܘ ܒܘܫ ܝܠܗ ܒܝܕܐ ܡܨܝܬܐ ܕܝܗ ܒܘܫ ܪܒܐ ܝܠܗ ܡܢ ܪܚܫ ܘܐܣܩ ܠܣܡܠܬܐ. ܬܡܐ ܣܒܒ ܒܘܫ ܙܒܢܐ ܒܘܫ ܟܪܝܐ، ܪ̈ܦܦܐ ܒܘܫ ܒܨܘܪܐ، ܒܚܠܨ ܠܗ ܣܡܠܬܐ، ܒܬ ܥܪܩܬܐ، ܡܨܝܬܐ ܕܝܗ ܒܘܫ ܪܒܐ ܒܬ ܗܘܝܐ. ܐܝ ܥܕܢܐ ܕܥܪܩ، ܐܝ ܥܕܢܐ ܕܥܪܩ ܡܨܝܬܐ ܕܝܗ ܒܘܫ ܪܒܐ ܒܬ ܗܘܝܐ، ܣܒܒ ܡܬܚܐ ܕܙܒܢܐ ܕܐܣܩ ܠܗ ܒܘܫ ܒܨܘܪܬܐ ܕܐܣܩ ܠܗ، ܡܨܝܬܐ ܕܝܗ ܒܘܫ ܪܒܐ ܒܬ ܗܘܝܐ. ܒܬ ܐܬܚ ܠܦܐܬܐ ܕ267 ܦܬܘܚܘ. ܐܝܬܠܢ ܬܢܝܬܐ، ܐܘ واجب ܝܠܗ ܘܠܝܬܐ ܝܠܗ ܛܠܝܟܘܢ، ܘܠܝܬܐ ܝܠܗ ܛܠܝܟܘܢ، ܘܐܚܬܘܢ ܓܘܒܘ ܠܗ ܘܒܚܪܬܐ ܡܫܡܥܝܬܘܢ ܐܠܝ ܚܙܚ ܕܘܙ ܝܬܘܢ ܥܒܝܕܐ ܠܗ. ܚܕ، ܡܐ ܝܠܗ ܟܘܝܠܐ ܕܫܘܓܠܐ ܕܥܒܕܬ ܠܗ ܐܝܡܢ ܕܡܪܡܬ ܓܘܫܡܐ ܝܘܩܪܐ 20 ܢܝܘܬܢ، 20 ܢܝܘܬܢ 10 ܡܬܪ̈ܐ؟ ܘܡܪܐ ܡܐ ܡܢܕܝ ܝܠܗ، ܟܡܐ ܝܠܗ ܫܘܠܐ ܕܥܒܕܬ ܠܗ ܐܝܡܢ ܕܡܪܡܬ ܝܘܩܪܐ ܕܝܗ 20 ܢܝܘܬܢ ܒܬ 10 ܡܬܪ̈ܐ؟ ܡܐ ܐܡܪܐ ܝܠܗ ܫܘܓܠܐ ܡܐ ܡܢܕܝ ܝܠܗ؟ ܚܝܠܐ ܒܝܬ ܪܚܩܘܬܐ، ܐܘ ܦܠܛ ܫܘܠܢ ܒܓܘܠ. ܚܝܠܐ ܟܡܐ ܝܠܗ؟ 20. 20. ܐܟܐ ܒܬ ܥܒܕܚ ܠܗ. ܐܝ ܫܦܢܐ. 20. ܒܝܬ، ܟܡܐ ܪܚܩܘܬܐ ܚܫܠܗ؟ 10 ܡܬܪ̈ܐ. ܐܟܐ ܐܡܪܢ ܢܝܘܬܢ ܝܠܗ ܐܝܐ. ܘܐܝܐ ܡܬܪ̈ܐ. ܫܒܥܐ، 200، 200، ܚܕܝܘܬܐ ܕܫܘܓܠܐ ܡܐ ܡܢܕܝ ܝܠܗ؟ ܓܘܠ. 200 ܓܘܠ. ܦܘܢܝܐ 200 ܓܘܠ. ܬܪܝ، ܐܝܡܐ ܡܢܝܗܝ ܡܚܘܐ ܥܠ ܣܘܪܗܒܐ، ܫܘܓܠܐ ܝܢ ܡܨܝܬܐ؟ ܐܝܢܝ ܡܢ ܕܐܢܝ ܡܚܘܐ ܥܠ ܣܘܪܗܒܐ، ܫܘܠܐ ܐܢ ܡܨܝܬܐ، متعلق ܝܠܗ ܒܬ ܚܕܝܘܬܐ ܙܒܢܢܝܐ؟ ܗܠܒܬ ܡܨܝܬܐ. ܬܪܝ، ܡܨܝܬܐ. ܬܠܬܐ، ܚܙܝ ܓܘ ܣܘܪܓܕܐ ܐܬܝܐ ܥܠ ܦܐܬܐ ܕ264، ܡܐ ܝܠܗ ܟܘܝܠܐ ܕܡܨܝܬܐ ܐܠܨܝܬܐ ܠܡܪܡܬܐ ܕܦܝܢܘ ܠܚܕ ܛܒܩܐ ܒܡܬܪܐ 10 ܪ̈ܦܦܐ. ܐܟܐ ܓܘ ܦܐܬܐ ܕ264، ܘܠܡܪܐ ܐܟܐ ܕܝܠܗ ܡܪܘܡܐ ܦܝܢܘ، ܘܠܡܪܐ ܡܬܚܐ ܕܦܐܬܐ 264، ܡܐ ܝܠܗ ܟܘܝܠܐ ܕܡܨܝܬܐ ܐܠܨܝܬܐ ܠܡܪܡܬܐ ܕܦܝܢܘ ܠܚܕ ܛܒܩܐ ܡܬܚܐ ܕ10 ܪ̈ܦܦܐ. ܡܬܚܐ ܕ10 ܪ̈ܦܦܐ، ܚܕ ܛܒܩܐ، ܗܪ ܐܟܐ ܦܐܬܐ 264، ܡܬܚܐ ܕܟܡܐ ܩܡ ܡܪܡ ܠܗ؟ ܟܡܐ ܘܐܛ؟ ܡܬܚܐ ܕ400 ܘܐܛ. طب، 4000 ܦܠܓ 10، ܦܝܫܠܗ 400 ܘܐܛ. ܚܡܫܐ ܓܘܒܝܐ ܝܠܗ، ܡܨܝܬܐ ܐܠܨܝܬܐ ܠܥܒܕܬܐ ܕܫܘܓܠܐ ܫܘܐ 10 ܓܘܠ، ܡܬܚܐ ܕܚܕ ܪܦܦܐ ܝܠܗ ܟܡܐ ܬܘܝܐ ܡܨܝܬܐ؟ ܐܠܦ ܗܘܠ ܡܪܐ 1 ܘܐܛ، ܒܝܬ ܗܘܠ ܡܪܐ 10 ܘܐܛ، ܓܡܠ ܗܘܠ ܡܪܐ 100 ܘܐܛ، ܬܪܬ ܗܘܠ ܡܪܐ 1000 ܘܐܛ. ܟܡܐ ܘܐܛ؟ 10 ܘܐܛ. ܘܡܪܐ ܐܠܨܝܬܐ ܒܥܒܕܬܐ ܕܫܘܓܠܐ ܫܘܐ 10 ܓܘܠ، ܡܬܚܐ ܕܚܕ ܪܦܦܐ. 10 ܦܠܓ 1، ܗܪ ܦܠܛܐ 10. ܕܦܠܛܐ ܘܐܛ، ܡܦܠܓܚ ܠܗ. ܡܨܝܬܐ ܡܦܠܓܚ ܠܗ. ܡܩܠܒ ܘܪܩܐ ܦܐܬܐ 268، ܬܢܝܬܐ ܘܛܘܝܒܐ ܠܒܘܚܪܢܐ. ܗܘܠ ܗܝܒܝ ܠܢ ܚܫܚܬܐ، ܕܪܚ ܠܗ ܓܘ ܣܦܩܘܬܐ. ܚܕ، ܣܦܝܩܐ ܝܠܗ ܙܥܦܬܐ ܐܘ ܓܪܫܬܐ. ܙܥܦܬܐ ܐܘ ܓܪܫܬܐ، ܒܡܨܝܬܐ ܕܫܒܩܐ ܠܓܘܫܡܐ ܕܟܠܐ ܡܢ ܙܘܥܐ، ܐܘ ܙܝܕ ܣܘܪܗܒܐ، ܐܘ ܒܨܪ، ܐܘ ܫܚܠܦ ܨܘܒܐ ܕܙܘܥܐ. ܐܝܢܝ ܝܠܗ؟ ܚܝܠܐ. ܬܪܝ، ܚܝܠܐ ܕܣܦܝܩܐ ܢܬܦ ܠܓܘܫܡܐ ܥܡ ܚܕܕܐ. ܐܝܢܝ ܝܠܗ؟ ܢܬܦܘܬܐ. ܬܠܬܐ، ܐܝܡܢ ܕܫܚܠܦ ܙܘܥܐ ܕܓܘܫܡܐ ܒܝܕܥܬܐ ܕܚܝܠܐ ܥܒܕܢܐ ܓܘܗ، ܝܠܗ، ܐܝܕܢ ܫܚܠܦ ܙܘܥܐ ܕܓܘܫܡܐ، ܡܐ ܡܢܕܝ ܝܠܗ؟ ܚܝܠܐ ܠܐ ܬܩܘܠܐ. ܐܪܒܥܐ، ܥܒܕ ܚܝܠܐ ܫܘܠܛܢܐ ܥܠ ܓܘܫܡܐ ܣܦܝܩܐ ܒܠܚܘܕ ܒܥܕܢܐ ܕܙܝܥܐ ܓܘܫܡܐ. ܐܝܢܝ ܝܠܗ؟ ܫܘܓܠܐ. ܚܡܫܐ، ܬܥܒܕ ܣܦܝܩܐ ܓܘ ܓܘܫܡܐ ܕܠܐ ܥܒܕ ܫܘܚܠܦܐ ܓܘ ܙܘܥܐ ܕܓܘܫܡܐ. ܐܝܢܝ ܚܝܠܐ؟ ܚܝܠܐ ܬܩܘܠܐ، ܠܐ ܙܝܥܐ ܓܘܫܡܐ. ܐܫܬܐ، ܘܐܛ ܝܠܗ ܚܕܝܘܬܐ ܕܡܢܝ ܝܠܗ ܘܐܛ؟ ܡܨܝܬܐ. ܫܒܥܐ، ܣܦܝܩܐ ܚܝܠܐ ܕܢܬܦܘܬܐ ܒܝܢ ܡܘܓܢܛܝܣ̈ܐ، ܓܘܫܡܐ ܡܘܓܢܛܝܣܝܐ. ܡܢܝ ܝܠܗ؟ ܡܘܓܢܛܝܣܝܘܬܐ. ܬܡܢܝܐ، ܐܝܡܢ ܙܠܩ ܓܘܫܡܐ ܥܠ ܐܚܪܢܐ، ܬܥܒܕ ܚܝܠܐ. ܥܕܢܐ ܕܓܘܫܡܐ ܙܠܩ ܠܫܬ ܐܚܪܢܐ، ܡܐ ܐܡܪܚ ܠܗ ܐܘ ܚܝܠܐ؟ ܚܝܟܬܐ. ܬܫܥܐ، ܟܦܫܬܐ ܕܚܝܠܐ ܐܘ ܡܒܨܪܬܐ ܝܗܒܠ ܚܝܠܐ ܚܘܝܕܐ ܦܐܫ ܡܫܡܗܐ ܟܢܘܫܬܐ ܕܚܝܠܐ، ܐܢ ܦܠܛܐ ܕܚܝܠܐ، ܦܠܛܐ ܕܚܝܠܐ. ܐܝܬܠܢ ܦܐܬܐ 269، ܓܘܒܝܐ ܝܠܗ، ܟܬܒܬܐ ܕܓܘܒܐ ܠܚܝܡܐ، ܐܝܡܢ ܕܢܦܠ ܛܪܦܐ ܡܢ ܐܝܠܢܐ ܒܗܘܐ ܚܝܠܐ ܕܡܥܒܕܢܐ ܓܘ ܛܪܦܐ، ܐܝܡܢ ܕܢܦܠ ܛܪܦܐ، ܡܐ ܚܝܠܐ ܬܥܒܕ ܥܠܗ؟ ܐܠܦ ܚܝܟܬܐ، ܒܝܬ ܢܓܦܘܬܐ، ܓܡܠ ܡܓܢܛܝܣܝܬܐ، ܕܠܬ ܚܝܠܐ ܕܩܘܠܐ، ܒܝܬ ܢܬܦܘܬܐ، ܚܝܠܐ ܕܢܬܦܘܬܐ. ܬܪܝ، ܡܨܬ ܫܠܛܢܬ ܚܝܠܐ ܥܠ ܓܘܫܡܐ، ܐܠܐ ܐܢܬ ܣܦܝܩܐ ܒܠܚܘܕ ܐܝܡܢ ܙܝܥ ܓܘܫܡܐ. ܡܐ ܡܢܕܝ ܝܠܗ؟ ܥܒܕܬ ܫܘܓܠܐ. ܬܠܬܐ، ܒܥܕܢܐ ܕܬܥܒܕܝ ܬܪܝܢ ܚܝܠ̈ܐ ܗܦܟܝ̈ܐ ܥܠ ܓܘܫܡܐ، ܒܙܝܥ ܓܘܫܡܐ، ܒܗܘܐ ܙܘܥܐ ܕܓܘܫܡܐ ܒܨܘܒܐ ܕܡܢܝ؟ ܕܠܬ ܚܝܠܐ ܓܘܪܐ. ܐܪܒܥܐ، ܥܕܢܐ ܕܡܪܡܬ ܨܢܕܘܩܐ ܝܘܩܪܗ 200 ܢܝܘܬܢ، ܘܪܚܩܘܬܐ 2 ܡܬܪ̈ܐ. ܡܪܡܬ ܨܢܕܘܩܐ ܝܘܩܪܐ ܕܝܗ 200 ܢܝܘܬܢ، ܪܚܩܘܬܐ 2 ܡܬܪ̈ܐ ܡܢ ܐܪܥܐ، ܒܗܘܐ ܟܘܝܠܐ ܕܫܘܓܠܐ ܕܥܒܕܬ ܠܗ، ܟܡܐ ܒܬ ܗܘܐ؟ ܡܐ ܒܬ ܥܒܕܚ ܐܚܢܝ؟ ܒܬ ܐܡܪܚ ܐܚܢܝ 200 ܒܝܬ ܬܪܝ، ܦܠܛܚ ܐܚܢܝ ܫܘܓܠܐ، ܕܥܒܕܚ ܠܗ ܒܝܬ، ܦܠܛܐ ܟܡܐ؟ ܗܘܠ ܡܪܐ 1000 ܓܘܠ، ܒܝܬ 200 ܓܘܠ، العفو، 1100 ܓܘܠ، ܒܝܬ 200 ܓܘܠ، ܓܡܠ 202 ܓܘܠ، ܕܠܬ 400 ܓܘܠ. 400 ܓܘܠ ܕܠܬ. ܐܝܬܠܢ ܐܟܐ ܣܘܪܓܬܐ، ܦܐܬܐ 268، ܘܐܡܪܐ ܐܟܐ، ܙܥܦܬܐ ܐܘ ܓܪܫܬܐ ܝܠܗ، ܡܐ ܡܢܕܝ ܝܠܗ؟ ܚܝܠܐ، ܚܕ ܚܝܠܐ. ܘܦܐܫ ܡܫܝܚܐ ܒܚܕܝܘܬܐ، ܚܝܠܐ ܚܕܝܘܬܐ ܕܝܗ ܡܢܝ ܝܠܗ؟ ܢܝܘܬܢ. ܗܘܠܐ. ܛܘܦܣܐ ܥܠܗ ܐܟܫ̈ܐ ܕܚܝܠܐ، ܡܐ ܡܢܕܝ ܝܠܗ؟ ܢܬܦܘܬܐ، ܡܓܢܛܝܣܝܘܬܐ ܘܚܝܟܬܐ. ܐܝܡܢ ܕܬܥܒܕܝ ܡܨܝܢܬܐ ܝܠܗ ܕܥܒܕܝ ܠܐ ܙܝܥܬܐ ܐܘ ܙܝܥܬܐ، ܐܝܢܝ ܝܠܗ ܙܝܥ؟ ܘܗܘ ܣܘܟܠܐ ܝܠܗ ܚܝܠܐ ܕܩܘܠܐ ܕܐܫܬܐ. ܘܗܘ ܕܙܝܥ ܐܝܢܝ ܝܠܗ؟ ܫܒܥܐ، ܚܝܠܐ ܠܐ ܕܩܘܠܐ. ܡܨܝܢܬܐ ܝܠܗ ܕܥܒܕ ܚܝܠܐ ܠܐ ܕܩܘܠܐ، ܡܐ ܒܬ ܥܒܕ؟ ܬܡܢܝܐ ܫܘܓܠܐ، ܘܬܫܥܐ، ܚܕܝܘܬܐ ܕܫܘܓܠܐ ܡܐ ܡܢܕܝ ܝܠܗ؟ ܡܫܚܬܐ ܕܝܗ ܝܠܗ ܓܘܠ. ܝܠܗ ܓܘܠ. ܦܪܩ ܠܗ.